နရီဇရာ ရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒီနေ့ 2025 ခုနှစ် မတ်လ 21 ရက်နေ့ သောကြာနေ့ ညစပါး 8 နာရီအချိန်မှာ နရီဇရာ ရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွမ်းမင်းနော်ခင်က တာဝန်ယူတင်ဆက်ပီးလောက် ဖြစ်ပါရေ။ ဒီနေ့မှာ နားစွင့်ကြရဖို့ သတင်းတိကတော့အခါ စစ်ကောင်စီ ထိန်းချုပ်ထားတုန်း ဖြစ်တဲ့ ရခိုင်က မြို့သုံးမြို့မှာ သင်္ကြန်ပွဲ ကျင်းပဖို့ စစ်ကောင်စီက ပြင်ဆင်နေစောစော ဟန်ပြသဘော လုပ်နေစောလို့ ဆိုရေသတင်း၊ ကျောက်ဖြူက နန်းဖဲတောင် ကျေးရွာအနားမှာ စစ်ကောင်စီ စစ်ကြောင်းနဲ့ AA တို့ တိုက်ပွဲဖြစ်ပွားထားရေ ဆိုရေသတင်းနဲ့ မီးဘေးအန္တရာယ်ကို ကာကွယ်ဖို့ ရခိုင်လွတ်မြောက်နယ်မြေတိက ကျေးရွာတိအထဲမှာ စားသုံးဆီတိ သိုလှောင်ရောင်းချခွင့်ကို AA က တားမြစ်ထားရေ ဆိုရေသတင်း အပါအဝင် တခြား စိတ်ဝင်စားဖို့ကောင်းရေ သတင်းတိကို နားစွင့်ကြရဖို့ ဖြစ်ပါရေ။ စစ်ကောင်စီ ထိန်းချုပ်ထားတုန်း ဖြစ်တဲ့ ရခိုင်က မြို့သုံးမြို့မှာ သင်္ကြန်ပွဲ ကျင်းပဖို့ စစ်ကောင်စီက ပြင်ဆင်နေစောစော ဟန်ပြသဘော ပြုလုပ်စောရာ ဖြစ်တယ်လို့ ဒေသခံတိက သုံးသပ်နေကြပါရေ။ ရခိုင်မှာ နယ်မြေတည်ငြိမ်နေစောကို ပြသဖို့ ဟန်ပြသဘောနဲ့ ပြုလုပ်စောရာ ဖြစ်နိုင်ရေလို့ ရခိုင်ပြည်ကျောင်းသားသမဂ္ဂ ရေးဖော်ဟောင်း ကိုဦးသန်းနိုင်က ပြောပါရေ။ ဒီ သင်္ကြန်ချဖို့ဆိုတော့ သူတို့ ထိန်းချုပ်တဲ့ဒေသမှာ တည်ငြိမ်အေးချမ်းမှု ရှိတယ်ဆိုတဲ့ ပုံစံမျိုး နိုင်ငံရေးအရ ဖော်ဆောင်စွာ ဖြစ်တယ်။ တစ်ဖက်မှာ ဒီ စစ်တွေမြို့ဆို ပတ်ပတ်လည် အာရက္ခတပ်တော်ဘက်မှာ အဝိုင်းခံထားရတဲ့ အနေအထား ရှိပါတယ်။ ဆိုတော့ သူတို့၏ ဒီ စစ်သားတိ ဒီ အကောက်တရားတိ သူတို့ ရဲတပ်ဖွဲ့တိ အကောက်တရားတိကို တစ်ဖက်တစ်လမ်းနဲ့ ဖယ်ရှားဖို့ ပွဲစီစဉ်တာလို့ မြင်ပါတယ်။ စစ်ကောင်စီ ထိန်းချုပ်ထားတုန်း ဖြစ်တဲ့ ရခိုင်က စစ်တွေ၊ ကျောက်ဖြူနဲ့ မာန်အောင်မြို့တို့မှာ သင်္ကြန်ပွဲကို စစည်ကားကား ကျင်းပနိုင်ဖို့အတွက် စစ်ကောင်စီက စလို့ ပြင်ဆင်နေပါရေ။ ယင်းပွဲ ကျင်းပနိုင်ဖို့အတွက် ရခိုင်ပြည်နယ် စစ်ကောင်စီ ဝန်ကြီးချုပ် ဦးထိန်လင်းနဲ့ ဝန်ကြီးအဖွဲ့ဝင်တိစော လုပ်ငန်းညှိနှိုင်း အစည်းအဝေးတစ်ခုကို စစ်တွေမြို့မှာ ပြီးခဲ့တဲ့ မတ်လ 18 ရက်နေ့က ပြုလုပ်ခခဲ့ရေလို့ သိရပါရေ။ ယင်းညှိနှိုင်းအစည်းအဝေးမှာ သင်္ကြန်ပွဲတော်အပြင် ရခိုင်ရိုးရာ နံသာသူပွဲနဲ့ သာကြည်းပူဇော်ပွဲတိကိုလည်း ထည့်သွင်းကျင်းပဖို့ ဆုံးဖြတ်ခခဲ့ရေလို့ သိရပါရေ။ တိုက်ပွဲပြင်းထန်နေတုန်း ဖြစ်တဲ့ ရခိုင်မှာ လာဖို့ ဧပြီလ 13 ရက်နေ့မှာ ကျရောက်ဖို့ နှစ်သစ်ကူးသင်္ကြန်ပွဲတော်ကို ကျင်းပဖို့ စစ်ကောင်စီက စီစဉ်နေစောပါ။ လက်ရှိမှာ စစ်တွေနဲ့ ကျောက်ဖြူမြို့နားမှာ နေ့တိုင်းရက်ဆက်ဆိုရပိုင် အာရက္ခတပ်တော် AA နဲ့ စစ်ကောင်စီတပ်တို့ တိုက်ပွဲတိ ပြင်းပြင်းထန်ထန် ဖြစ်ပွားလို့ရှိပြီး ဒေသခံပြည်သူတိစောလည်း မြို့ထဲမှာ ပိတ်မိနေကြပါရေ။ ယင်းမြို့သုံးမြို့မှာ ပိတ်မိနေရေ ဒေသခံတိစော စားဝတ်နေရေး ကျပ်တည်းပြီး အသက်အန္တရာယ် စိုးရိမ်နေရရေအပြင် နေ့တိုင်းရက်ဆက်ဆိုရပိုင် လက်နက်ကြီးတိ ပစ်နေစောနဲ့ လေကြောင်းတိုက်ခိုက်နေစောတိကြောင့် ယင်းပျော်ပွဲရွှင်ပွဲကို စိတ်ဝင်စားဖို့ မဟုတ်လို့ ရခိုင်ပြည်အရေးနဲ့ စစ်ရေးအခြေအနေကို လေ့လာသုံးသပ်နေရေ ကိုဇော်မျိုးက နရီဇရာကို ပြောပါရေ။ စစ်တွေ၊ ကျောက်ဖြူ၊ မာန်အောင် ဒီသုံးမြို့ထဲက ပြည်သူတိစော ကျီးလန်းစာကို စားနေရပါ။ ဇာအချိန်ခါနေပြီးကေ တိုက်ပွဲဖော်ဆောင်လာဖို့လဲ။ ဇာအချိန်ခါနေပြီးကေ တိုက်ပွဲပြင်းထန်ပြီးကေ သူတို့ရဲ့ အိုးအိမ်တိ အိမ်တိမှာ ဗုံးတိကျဖို့လဲဆိုတာကို စိုးရိမ်ရတဲ့ အခြေအနေခါ ဖြစ်နေတဲ့အတွက်ကြောင့်လည်း သူတို့စော စစ်ကောင်စီက သင်္ကြန်ပွဲကို စည်စည်ကားကားနဲ့ ချပြီးခကေတောင်မှ အပြင်ကိုထွက်ပြီးကေ လာဖို့လူတိ ပွဲကိုလာဖို့လူတိ နည်းပါးပါဟုတ်။ ပြီးခဲ့တဲ့ 2024 ခုနှစ်ကခါလီ စစ်ကောင်စီက ရခိုင်မှာ တိုက်ပွဲတိကြောင့် စစ်တွေနဲ့ ကျောက်ဖြူမြို့မှာရာ သင်္ကြန်ပွဲကို အကျဉ်းချုပ်ကျင်းပနိုင်ခရေလို့ သိရပါရေ။ AA စော ချင်းပြည်နယ်က ပလက်ဝအပါအဝင် ရခိုင်က မြို့နယ် 14 ခုကို တိုက်ခိုက်သိမ်းပိုက်ထားပြီး ဖြစ်ပါရေ။ နောက်သတင်းတစ်ပုဒ်ကတော့အခါ ကျောက်ဖြူမြို့နယ်က နန်းဖဲတောင်ကျေးရွာအနားမှာ စစ်ကောင်စီစစ်ကြောင်းနဲ့ အာရက္ခတပ်တော် AA တို့ တိုက်ပွဲဖြစ်ပွားခရေလို့ သတင်းရရှိပါရေ။ ကျောက်ဖြူမြို့နယ် ဂုံးချွိုင်တိုက်နယ်က အမှတ် 32 ရဲတပ်ရင်းက စစ်ကြောင်းထိုးလာရေ အင်အား 100 ကျော်ပါရေ စစ်ကြောင်းနဲ့ AA တို့စော နန်းဖဲတောင်ကျေးရွာအနားမှာ မတ်လ 19 ရက်နေ့ ညအချိန်ကနေစလို့ ညက မတ်လ 20 ရက်နေ့ နေခင်းဖက်အထိ တိုက်ပွဲဖြစ်ပွားခစော ဖြစ်တယ်လို့ ကျောက်ဖြူဒေသခံ စစ်ရေးသတင်းသမားတစ်ယောက်က နရီဇရာကို ပြောပါရေ။ စစ်ကောင်စီက စစ်ကြောင်းထိုးလာရေအချိန်မှာ ဒရုန်းနဲ့လည်း ပစ်ပြီးကေ နန်းဖဲတောင်အနားကို အရောက်မှာ AA နဲ့ တိုက်ပွဲဖြစ်ပွားခစော ဖြစ်တယ်လို့ သူက ပြောပါရေ။ ယင်းပိုင်ပြင် ကျောက်ဖြူမြို့နယ်က စစ်ကောင်စီ အကြီးဆုံး ရေတပ်ဌာနချုပ်ဖြစ်တဲ့ ဓညဝတီ ရေတပ်ဌာနချုပ်အနားက စင်မော်ကျေးရွာအနားမှာလည်း AA နဲ့ စစ်ကောင်စီတပ်တို့စော ညကခါ တိုက်ပွဲဖြစ်ပွားခရေလို့ သိရပါရေ။ စစ်ကောင်စီဖက်က တိုက်ပွဲဖြစ်ပွားနေရေ နေရာနားက ကျေးရွာတိကို ဒရုန်းတိနဲ့ ဗုံးကြဲတိုက်ခိုက်စောတိလည်း ရှိခရေလို့ နောက်ထပ် မြေပြင်ဒေသခံ အမျိုးသားတစ်ယောက်က နရိန်ဇရာကို ပြောပါရေ။ ကျောက်ဖြူမြို့နယ်မှာ ဖြစ်ပွားနီရေ တိုက်ပွဲတိအတွက် စစ်ကောင်စီဖက်က တရုတ်အကူအညီနဲ့ AA ကို ဒရုန်းတိနဲ့ ပစ်နီရေလို့ သိရပါရေ။ ကျောက်ဖြူတိုက်ပွဲမှာ စစ်ကောင်စီဖက်က စစ်အင်အား၊ လက်နက်အင်အား၊ နည်းပညာတိ ပိုလို့ ပြင်ဆင်ထားပြီးကေ စစ်ကြောင်းထိုးလို့လည်း ရှိရေလို့ သိရပါရေ။ အရာ သတင်းတစ်ပုဒ်ကတော့ အခါ မီးဘေးအန္တရာယ် ကာကွယ်နိုင်ဖို့အတွက် ရခိုင်လွတ်မြောက်နယ်မြေတိက ကျေးရွာတိအထဲမှာလည်း စားသုံးဆီတိ သိုလှောင်ရောင်းချခွင့်ကို အာရက္ခတပ်တော် AA ၏ အာရက္ခပြည်သူ့အစိုးရက တားမြစ်နီရေလို့ ဒေသခံတိက ပြောပါရေ။ နွေရာသီ ရောက်လာပြီဖြစ်လို့ ရပ်ရွာတိအထဲမှာ မီးဘေးအန္တရာယ်ကို အထူးဂရုပြုကတ်ဖို့နဲ့ ရပ်ရွာအထဲမှာ စားသုံးဆီတိ သိုလှောင်ရောင်းချစော်ကိုလည်း လုံးဝမလုပ်ရလို့ မတ်လ 19 ရက်နေ့ကခါ AA ကျေးရွာအုပ်ချုပ်ရေး တာဝန်ရှိရေလူတိက ရွာထဲမှာ လော်စပီကာနဲ့ လည်ပြီးကေ အသိပေးလာရေလို့ ရခိုင်လွတ်မြောက်နယ်မြေတစ်ခုက ရွာသားတစ်ယောက်က ပြောပါရေ။ မီးကတ်ပြား၊ မီးချိတ်၊ လကာနဲ့ သစ်အိတ်တိကိုလည်း အိမ်မှာ လုပ်ထားရဖို့ ဖြစ်ပြီးကေ တာဝန်ရှိရေလူတိ လာလို့ စစ်ဆေးလို့ မတွေ့ကေ အရေးယူခံရဖို့လို့ ကြေညာလာခရေလို့ သူက ပြောပါရေ။ စားသုံးဆီတိကိုလည်း ရပ်ရွာနဲ့ ဂိတ်တံတားအကျော်မှာသာ သိုလှောင်ရောင်းချကတ်ဖို့နဲ့ လိုက်နာမှုမရှိကေ ထိရောက်စွာ အရေးယူခံရဖို့လို့လည်း ကြေညာလာခရေလို့ သိရပါရေ။ ဒီပိုင် စားသုံးဆီကို ရွာထဲမှာ သိုလှောင်ရောင်းချလို့ မရဆိုကေ တာဝန်ရှိရေလူတိအနေနဲ့ ရွာအနားမှာ နေရာတစ်ခု သတ်မှတ်ပေးသင့်ရေလို့ မြင်ရေလို့ ရွာထဲမှာ စားသုံးဆီရောင်းချနီရေလူတစ်ယောက်က ပြောပါရေ။ ဒီပိုင်သာ သတ်မှတ်မပေးဆိုကေ ထိုတစ်စု ဒီတစ်စုနဲ့ ဆီမရှိကမ်းမရှိ ဖြစ်လာဖို့လို့ သူက ဆက်ပြောပါရေ။ ရခိုင်မှာ မြို့သိမ်းတိုက်ပွဲတိ ဖြစ်ပွားပြီးရေနောက် လွတ်မြောက်မြို့နယ်တိက ရပ်ရွာတိက လမ်းမတိနဲ့ ရွာနားတိမှာ စားသုံးဆီတိကို တစ်ပိုင်တစ်နိုင် ဝယ်ယူပနာ ရောင်းချနီကတ်ရေလူတိ များလာရေလို့ ဒေသခံတိက ပြောပါရေ။ AA သိမ်းပိုက်ထားရေ ရခိုင်က မြို့ထာရပ်ကွက်တိမှာ အာရက္ခပြည်သူ့တော်လှန်ရေးအစိုးရ၏ မီးသတ်ဌာနက မီးဘေးအန္တရာယ်ကို ကာကွယ်နိုင်ဖို့အတွက် မြို့ထဲမှာ စားသုံးဆီတိ သိုလှောင်ရောင်းချခွင့်ကို ပြီးခရေ ဖေဖော်ဝါရီလကနေစလို့ ကန့်သတ်တားမြစ်ထားပြီးပြီ ဖြစ်ပါရေ။ အာရက္ခတပ်တော် AA က သိမ်းပိုက်ထိန်းချုပ်ထားရေ မြို့နယ်တိုင်းမှာ မီးသတ်ဌာနတိ ဖွဲ့စည်းထားပနာ မီးဘေးအန္တရာယ်ကို ကာကွယ်ဖို့ နှိုးဆော်တိုက်တွန်းစော်တိကို အင်တိုက်အားတိုက် ပြုလုပ်နီရေလို့ သိရပါရေ။ ဒီပိုင် ပြုလုပ်နီရေကြားထဲက တချို့ရပ်ရွာတိမှာ မီးကို ပေါ့ပေါ့ဆဆ သုံးစွဲမိရေအတွက်နဲ့ အိမ်တိ မီးလောင်ပျက်စီးဆုံးရှုံးစော်တိ ရှိနီရေလို့ ဒေသခံတိက ပြောကတ်ပါရေ။ နောက်သတင်းတစ်ပုဒ်ကတော့ အခါ မကွေးတိုင်း ငဖဲမြို့နယ် ပဒဲမြို့က ဆုံကုန်းအမြောက်တပ်ကို အာရက္ခတပ်တော် AA နဲ့ တော်လှန်ရေးတပ်တိ ဝင်တိုက်ဖို့စော်ကို စိုးရိမ်လို့ စစ်ကောင်စီတပ်က ယင်းတပ်အနားတစ်ဝိုက်ကို လေကြောင်းကနေ ဗုံးကြဲခရေလို့ သတင်းရရှိပါရေ။ စစ်ကောင်စီဖက်က ဆုံကုန်းအမြောက်တပ်အနားက လယ်ကုန်း၊ တောင်တန်းနဲ့ ကျေးရွာတိကို မတ်လ 19 ရက်နေ့က တစ်ရွာလုံး ဗုံးကြဲခပြီးကေ ညက မတ်လ 20 ရက်နေ့ မိုးထကပါ ဒရုန်းနဲ့ ဗုံးကြဲတိုက်ခိုက်ခရေလို့ ပဒဲဒေသခံ စစ်တပ်နဲ့ နီးစပ်ရေ အမျိုးသားတစ်ယောက်က နရိန်ဇရာကို ပြောပါရေ။ ဆုံကုန်းအမြောက်တပ်ကို AA နဲ့ တော်လှန်ရေးတပ်တိ ဝင်တိုက်ဖို့လို့ သတင်းတိ ထွက်နီရေအတွက်နဲ့ စစ်ကောင်စီက လေယာဉ်နဲ့ ဗုံးကြဲခစော် ဖြစ်တီလို့ သူက ဆိုပါရေ။ ယင်းအတွက်နဲ့ ပဒဲမြို့နယ်က သာယာကုန်း၊ မာဂရိကန်၊ စံတကူနဲ့ ပရန်ကရီရွာ စရေ ကျေးရွာက ဒေသခံတိစော် အသက်လုပြီးကေ ထွက်ပြေးနီကတ်ရရေလို့ ပဒဲမြို့နယ်က ဒေသခံအမျိုးသားတစ်ယောက်က နရိန်ဇရာကို ပြောပါရေ။ ပဒဲမြို့နယ်မှာ တပ်မ 99 က စစ်ကြောင်းလှုပ်ရှားနီပြီးကေ လက်နက်ချေ ပစ်ခတ်စော်နဲ့ ဒေသခံတိကို ဖမ်းဆီးစော်တိ ပြုလုပ်လို့ ရှိရေလို့ သိရပါရေ။ ဆုံကုန်းအမြောက်တပ်စော် အင်းပဒဲလမ်းထာက ငဖဲမြို့အပိုင် နတ်ရေကန်စခန်းတိုက်ပွဲကို လက်နက်ပစ်ကူ အများဆုံး ပေးနီရေ အမြောက်တပ် ဖြစ်ပါရေ။ ယင်းအမြောက်တပ်မှာ မတ်လ 13 ရက်နေ့ ညအချိန်က တော်လှန်ရေးတပ်ဖွဲ့တိနဲ့ နှစ်ဖက် အပြန်အလှန် ပစ်ခတ်သံတိ ထွက်ပေါ်ခရေလို့ သိရပါရေ။ ယင်းပိုင် ထွက်ပေါ်ခပြီးရေနောက် ယင်းအမြောက်တပ်က လက်နက်ကြီးတိ ရမ်းသမ်းပစ်ခတ်ခစော်ကြောင့် အမြောက်တပ်နဲ့ 10 မိုင်လောက်ဝေးရေ မြစ်ဖျားရွာက အမျိုးသား လေးယောက်နဲ့ အမျိုးသမီး တစ်ယောက်တို့ အပြင်းအထန် ဒဏ်ရာရလာပါရေ။ အရာ သတင်းတစ်ပုဒ်ကတော့ အခါ မင်းပြားမြို့မှာ စစ်ကျန်မိုင်းတစ်လုံးကို နင်းမိလို့ အမျိုးသမီးတစ်ယောက် အပြင်းအထန် ဒဏ်ရာရလာရေလို့ သိရပါရေ။ မိုင်းနင်းမိခရေ အမျိုးသမီးစော် မင်းပြားမြို့ သပြေညိုရပ်ကွက်က အသက် 43 နှစ်အရွယ် ဒေါ်စံဝင်းမေ ဖြစ်ပါရေ။ သူစော် မတ်လ 19 ရက်နေ့ ညစပါး 3 နာရီလောက်က မင်းပြားမြို့အနား အရင် စစ်ကောင်စီတပ်က တပ်စွဲနေထိုင်ခရေ ကျိုင်းတောင် တောင်ကြောကို မညွန့်ချိုင်သီးကူးဖို့တားလဟာရေအချိန်မှာ စိုက်လကျယ် မိုင်းတစ်လုံးကို နင်းမိခါရေအတွက်နန့် ပြင်းပြင်းထန်ထန် ဒဏ်ရာရလဟာစွာ ဖိုက်တေလို့ ဒေသခံတိက ပြောပါရေ။ ယွန်အတွက်နန့် ဒေါ်စိန်ဝင်းမေမှာ ဘေးဖာခထောက်ခမျာ စိတ်အောက်ကနေ ပိုင်လဟာပျီကေ လက်ရှိမှာ အရေးပေါ် ဆေးကုသမှု ခံယူနီရရေလို့လေ့ ဆိုပါရေ။ မင်းပြား မြို့နယ်တစ်ခုလုံးကို အာရက္ခတပ်တော် AA က ပြီးခါရေ 2024 ခုနှစ် ဖေဖော်ဝါရီလ 26 နီꩻငါခါ အပြီးသတ် သိမ်းပိုက်နိုင်ခါပါရေ။ ရခိုင်က AA သိမ်းပိုက်ထားရေ မြို့နယ်တိမှာ စိုက်ကျယ်မိုင်းနန့် စိုက်လက်နက် အကြွင်းအကျန် ပစ္စည်းတိ ရှိနီနိုင်သီးရေအတွက်နန့် ကောင်းကောင်း သတိထားနီထိုင်ကေ့ဖို့ လိုအပ်ရေလို့ ဒေသခံတိက ပြောကေ့ပါရေ။ ပြီးခါရေ မတ်လ 4 ရက်နီꩻငါခါလေ့ မင်းပြား မြို့ဇီ ဟောင်ပိုင် ရပ်ကွက် ရွှေမင်းဂံရပ်က အိမ်တစ်အိမ်က အိမ်ခေါင်မိုးမှာ မြို့သိမ်းတိုက်ပွဲကာလကနေ တွင်ကျန်ခါရေ ဗုံးသီးတစ်လုံးစွာ ခေါင်မိုးထက်ကနေ လွတ်ကျပနာ ပေါက်ကွဲခါရေအတွက်နန့် ယွန် ရပ်ကွက်က အသက် 14 နှစ်အရွယ် အရှင်တစ်ယောက် ဒဏ်ရာရလဟာသီးပါရေ။ ဒေနီꩻအတွက် နောက်ဆုံးရရှိထားရေ သတင်ꩻတိကို ထုတ်လွှင့်ပီးခါစွာပါ။ နားရင်းဇရပ်က ထုတ်လွှင့်ရေ ရေဒီယို အစီအစဉ် ဒေမှာပူၤ ပြီးဆုံးခါပါပျီ။ အကျွဲရိုး ရေဒီယို အစီအစဉ်ကို အပတ်စဉ် တနင်္လာ ဗုဒ္ဓဟူးနန့် သောကြာနီꩻ ညစဖါ 8 နာရီအချိန်မှာ ထုတ်လွှင့်ပီးနီစွာ ဖိုက်ပျီကေ တနင်္ဂနွေနီꩻမှာတော့ခါ မိုးတဖါ 9 နာရီမှာ ထုတ်လွှင့်ပီးနီစွာ ဖိုက်ပါရေ။ တနင်္ဂနွေနီꩻ ထုတ်လွှင့်ရေ ရေဒီယို အစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေခေါင်တိ အထက်က တစ်ပုဒ်ကို ရွေးချယ်ပျီကေ ထုတ်လွှင့်ပီးနီမာရေ။ ယွန်နန့် ကိုယ် တောင်းဆိုချင်ရေ တေခေါင်ကို နားရင်းဇရပ် TV News chat box မှာ message ပို့ပနာ တောင်းဆိုနိုင်ပါရေ။ နားသောတဆင်ခါကေ့တီ ပရိသတ်တိ အားလုံး ကိုယ်စိတ်နှစ်ဖြာ ကျန်းမာ ချမ်းသာကေ့ပါစေလို့ အကျွဲရိုး နားရင်းဇရပ် ဝိုင်းတော်သားတိက ဆုမွန်ကောင်း တောင်းပီးလိုက်ပါရေ။